ཇུ་ལེ། ལ་དྭགས་སི་མི་མང་ལྷན་རྒྱས་ལ་ཡང་ལན་ཅིག་ཇུ་ཞུ་ཨིན། ཡུན་རིང་ཞིག་སོང་ང་ཏང་མ་མཇལ་ལ། ཏེ་ནེ་ངས་དེ་རིང་དམིགས་བསལ་ལེ་ཏེ་ནེ་ལ་དྭགས་སི་གཞོན་ནུ་བུ་མོ་སློབ་ཕྲུག་གུན་གང་རང་རང་ཁང་པ་ལོགས་ཏེ་སྐྱོད་དེ་ཡུལ་ཡུལ་ལི་ནང་བཞུགས་ཏེ་ཡོད། ཉེ་ཞ་ཚང་མ་ལ་ཇུ་ཞུ་ཨིན། ཡང་ཚིག་གསུམ་ཞུ་ཨིན། ཨ་ཅོའི་སྙིང་གཏམ་གསུམ་ཞུ་ཨིན། ཏེ་ནེ་ང་ཏང་ད་རྒྱ་གར་རི་རྒྱལ་ས་སོ་སོ་ནེ་ལ་དྭགས་ལ་སྐྱོད་དེ་རང་ཡུལ་གུན་ནི་ནང་ཡོད་དེ་ནོག། འི་ཏུས་ལ་ཏེ་ནེ་ངའི་སང་གོ་མའང་ཚེར་ཅིག་ཞུས་པིན། ང་ཏི་ཡོན་ཏན་ནི་ཚིར་གུན་ཙ་པིག་དགག་སྐྱིལ་སོང་སྟེའང་ཡོད་འགྲོ། སློབ་སྦྱོང་ངི་ཕི་ཡ་ཕྱི་མི་གུན་ནི་ཕི་ཡང་ཆུང་ངུན་ཕྲུ་གུ་གུན་ནི་ཕི་ཡང་། ཨིན་ནའང་ངས་མ་ཁག་ཅན་ཅོས་ཏེ་ཉེ་ཞ་ཞུ་ལོ་ནི་བོ་ཕུལ་ཅེས་ཨིན་པིན། ཏེ་ནེ་སློབ་གྲྭ་བཅུག་ནའང་སློབ་སྦྱོང་བཅུག་དགོས་མེད་དེ་ཨིན་ནོག། ང་ཏི་སློབ་གྲྭ་གུན་མ་འགྲུལ་ནའང་མི་འདྲ་ཡོན་ཏན་སློབ་སྦྱོང་ཉེ་ཞ་སྦྱང་ཉན་ཅེས་ཨིན་ནོག། དང་པོ་ད་དཔེ་དེབ་བི་ཡོན་ཏན་ཀི་ཏབ་བི་ཡོན་ཏན་མང་པོ་སྦྱང་ཨིན་ནའང་ཡོད་འགྲོ། ཨིན་ནའང་ང་ཏང་ཏེ་ན་བ་ཡོན་ཏན་བསམས་ཏེ་བཞུགས་ས་ལ་ཏིག་འདུག། ངའི་བསམ་པའི་ནང་ང་འི་ཀོ་བིཌ་ནད་དི་ཏུས་པོ་རྐྱེན་ངན་གྲོགས་འཆར་ཅིག་གི་ཚུལ་ལ་ཡང་ཡོན་ཏན་མང་པོ་ཞིག་སྦྱང་ཅེས་སི་ཉེ་ཞ་སྐབས་ཤིག་གྱུར་ཉན་ན་འགྲོ་བསམ་མ་རག། ད་ལོ་ང་ཏང་སྒམ་ཡུལ་ལ་བཞུགས་ཏུས་ཏེ་ནེ་སྒམ་ཡུལ་ཁོ་རི་ནང་ང་མི་འདྲ་ཡོན་ཏན་མང་པོ་སྦྱང་ཉན་ཅེས་ཨིན་ནོག། དཔེ་བཏང་ན་ང་ཏང་དང་པོ་ད་ང་ཏང་རང་ངི་ཕ་མ་ཏེ་ནེ་གཉེན་དྲུང་གུན་མཉམ་པོ་ཚ་སེ་ལས་ཞིང་ངི་ལས་ཏེ་ཚང་མ་ལོབས་ཨིན་ཅིག་དང་ཡང་ཕྱི་མི་གུན་ལ་ཡ་ཏོ་མཛད་ཨིན་ཅིག་དང་མི་འདྲ་ཡོན་ཏན་སྦྱང་ཉན་ཅེས་ཨིན་ནོག། ཡང་ཕྱི་མི་ཕ་མ་གུན་ལ་ཡ་ཏོ་མཛད་ཅེས་སི་ཀེ་ནེ་མ་ནེ་ཕ་མའི་དྲིན་ལན་འཇལ་ལ་ཙོགས་སང་ཆ་ཅེས་ཨིན་ནོག། ད་ལོ་ཕི་ལོག་ནེ་ང་ཏང་ལ་པ་མེད་འགྲོ། ཡང་ཡ་ཏོ་མེད་འགྲོ། ང་ཏང་ཕྲུ་གུ་ཚང་མས་གལ་ཏེ་ཕྱི་མི་གུན་ལ་ཡ་ཏོ་མཛད་ན་ཏེ་ནེ་རོགས་སང་སོང་། ཡོན་ཏན་ཚ་སེ་ཞིང་ངི་བོའང་ལོབས། ཡང་ལུས་ལ་ལུས་རྩལ། ང་ཏང་ཨེག་སར་སའིཛ་ཝར་ཛིཤ་ཀ་སི་རད་ཟེར་ནོག། ཏེ་བོ་མིང་ནང་ལྕགས་ཤིག་ཁུར་ཏེ་ཁུར་དགོས་མེད་ཀྱག། ལབ་ཙེ་ཁུར་ནའང་འགྲིག་སྟེ་ནོག། ཆུ་ཁུར་ནའང་འགྲིག་སྟེ་ནོག། ཁེམ་ཏོག་ཙེ་ཁུར་ནའང་འགྲིག་སྟེ་ནོག། ཏེ་ཙོགས་ལ་ང་ཏང་མི་འདྲ་གཟུགས་སི་ཐོག་ནེའང་ཡར་རྒྱས། ཏེ་ནེ་དད་པ་རིག་པའི་ཐོག་ནེའང་ཡར་རྒྱས། ཡང་སེམས་པའི་ཐོག་ནེའང་ཡར་རྒྱས། འི་ཙོགས་ང་ཏང་སྒམ་ཡུལ་བདེ་མོ་གུན་ནི་ནང་ང་ཞིང་ལས་ཏེ་ནེ་ཚ་སེ་ལས་མཛད་ད་ནང་མཉམ་པོ་སེམས་འང་མ་བདེ་མོ་ཆ་ཞུ་འ་ནོག། ཏེ་ཕན་ཐོགས་གུན་ཉེ་ཞའི་ནེ་ན་འགྲོ་བསམ་མ་རག། ང་མ་ཐད་པོ་ཚོར་ང་ཏང་ཡུལ་མང་པོ་ཞིག་གི་ཏེ་ནེ་རང་ངི་སློབ་ཕྲུག་གུན་ནི་ཕི་ཡ་ཆེ་ཡ་གུན་ནི་གཞོན་ནུ་ཆེ་ཡ་གུན་ནི་ཆུང་ང་གུན་ནི་ཕི་ཡ་སློབ་སྦྱོང་ངི་གྲ་སྒྲིག་སྣ་ཚོགས་མཛད་དིན་འདུག། ངས་ཞུ་བ་ཕུལ་ཨིན། ཉེ་ཞའི་ཡུལ་ཚང་མའི་ནང་ཆེ་ཡ་གཞོན་ནུ་གུན་ནི་ཆུང་ང་གུན་ནི་ཕི་ཡ་འི་ཙོགས་ཚ་སེ་སློབ་སྦྱོང་ནེ་བཏང་སྟེ་ཏེ་ནེ་ཀི་ཏབ་བི་དཔེ་དེབ་བི་སློབ་སྦྱོང་ནེ་བཏང་སྟེ་ཚས་ནང་ཞིང་ནང་དོན་ཏང་སྐོལ་ཅེས་ནེ་བཏང་སྟེ་འཐག་ཅེས་ནེ་ཁལ་ཅེས་ནེ་ཁང་པ་རྩིག་ཅེས་ནེ་ཏེ་ཚང་མའི་ཡོན་ཏན་གུན་ཕྲུ་གུ་གུན་ལ་ལབ་ཅེས་སི་ཉེ་ཞའི་གྲ་སྒྲིག་གུན་ཅོ་འ་མཛད་ཞུ་ཅེས་རག། ག་ཟུག་ཡུལ་བན་ཅིག་གི་ནང་མཛད་དིན་འདུག། ང་ཞའི་སེག་མོལ་ལ་ཏེ་ནེ་ཨིན་ན་ཙོགས་ལ་ཀི་ཏབ་བི་ཡོན་ཏན་ནང་མཉམ་པོ་མཉམ་པོ་ཏེ་ནེ་ཚས་ཞིང་ལུད་ཕིང་ཅེས་ཁང་པ་རྩིག་ཅེས་ཞིག་གསོ་མཛད་ཅེས་ཀོས་ལག་ཙེམ་ཅེས་ཏེ་ཚང་མ་རིན་ཅན་ཅོས་ཏེ་ཡོན་ཏན་ལབ་ཨིན་ཨིན། ཡ་ཇུ་ལེ། ང་ཏང་ལ་དྭགས་སི་མ་ཁྲིམས་བདེ་མོ་ཨིན་ནོག། ང་ཏང་རང་བདེ་ཅོ་དེ་ན་ལུད་བིང་ང་ནོག། ཀ་བོའི་ཀེ་ནེ་ང་ཏང་ཟན་ཐོབ་བ་ནོག། ལུད་ཕིང་ཅེས་ཅང་ཙོག་པོ་མ་ནོག། ཅི་ཟེར་ན་རུལ་ཏེ་སྟིང་ནེ་ལུད་དང་ལག་མོ་ཡོང་ང་ནོག། ང་ཏི་ཡ་བི་མེ་མེ་འོ་ནེ་ཅོས་ཀྱག། ང་ཏང་འོ་ནེ་ཡང་ཅི་ཡ་མི་ཅོ། ཡ་ཇུ་ལེ། ཡོན་ཏན་ནི་ཨིན་ན་ལྟ་བ་ནང་རྩལ་གུན་ཁུར་ཏེ་ཏེ་ནེ་སེག་མོལ་ལ་སློབ་སྦྱོང་མཛད་མཁན་ཕིལམ་མེ་ཀར་མིང་ཅན་བསྟན་འཛིན་རྡོ་རྗེ་གི་ཏེ་ནེ་ཁོང་རང་ངི་ཁང་པ་ལྕོག་ལམ་སེ་དཔེ་ཐང་ངི་ཀ་ཡོད་ནང་ཏེ་ནེ་སྔོག་ལྡེམ་ལྡེམ་ཅོ་ཡ་མཛད་དིན་ཨིན་ནོག། ཏེ་ནེ་ཀ་བོ་ངེ་ཞའི་ངའི་རྒྱབ་ནང་ངི་ཚང་མ་གཟིགས་ས་འགྲོ། ཏེ་ནེ་ཡོ་པེ་མེ་ཐང་ཁོ་རང་ཡོད་པིན་ལེ། ཏེ་ནེ་འི་བོའི་ནང་ཏེ་ནེ་སྔོན་པོ་ཞིག་སྐྱེ་ན་བསམ་ཅེས་འདུག་པིན། ཨིན་ནའང་ཏེ་ནེ་ང་ཏང་བརྩོན་འགྲུས་ཡོད་ན་ཏེ་ནེ་བརྩོན་འགྲུས་དང་མཉམ་པོ་ཙ་པིག་ཆུ་མང་ཉུང་ཞིག་ཡོད་ནའང་ ཏེ་ནེ་ཀ་ཏུས་པའི་ནང་ཀོ་ཨ་ཏེ་ནེ་འཇིག་རྟེན་གང་མའི་ནང་ཀོ་ཨ་ཏེ་ནེ་ང་ཏང་མ་ཟུག་མོ་སོག་པོ་ཏེ་ནེ་ཀོ་ཝིཌ་19་པེན་ཌེ་མིག་ཌི་ཟིས་པོ་འཇིག་རྟེན་གང་མའི་ནང་ཁྱབ་བིན་ཡོད་པའི་ཏུས་ལ་ཏེ་ནེ་ལ་དྭགས་ལའང་ལོག་ཌའུན་ལུས་ས་ལ་ལེ། ཏེ་ནེ་ཏེ་ལོག་ཌའུན་པའི་ནང་ཀོ་ཨ་ཏ་སེ་མ་དུག་ག་ཏ་ཨི་ལོག་ཌའུན་པའི་ནང་ཀོ་ཨ་ཅི་རིག་ཅོ་གོས་ཤེས་ཨིན་ནོག་སམ་མ་ཏེ་ཉམ་པོ་ཏེ་ནེ་ང་ཏང་ཕི་ལོག་ཨ་ནེ་བིང་མ་ཉན་ང་ཏང་གྱང་ཀ་ནེ་ལེ། སོང་པ་ང་ཏང་ཀ་པ་ཙོགས་སུན་ཅ་ཏེ་ཨི་བའི་ནང་ཀོ་ཨ་སྔོན་པོ་བིང་ཅུག་ཨིན་སམ་སེ་མ་ནེ་ངའི་ན་ཏེ་རུས་པོ་ཡོངས། ཏེ་ནེ་ཏེ་བོ་མེ་ན་ཅོ་ཅིག་དང་ཟླ་གཅིག་གཉིས་ཤིག་གི་ནང་ཀོ་ཨི་བོ་ཀོ་སེ་ཏིང་བོ་ནེ་ཏེ་ནེ་ཨི་ཚ་སུན་ཏབ་པ་དང་ཉམ་པོ་ཏེ་ནེ་ཏེ་བའི་ནང་ཀོ་ས་བོན་ཏབ་སེ་ཏིང་བོ་ནེ་དེ་རིང་ཏེ་སྐྱིད་པོ་ཡོང་ས་ལེ། ཟླ་གཉིས་གསུམ་མེ་མེ་ནད་པོ་ཅོ་བ་དང་ཉམ་པོ་ཏེ་ནེ་ཀ་ཟུག་ཚོད་མ་ཞིག་ང་ཏང་དོན་ཨིན་སམ་ནང་ཀ་བའི་ནང་ཀོ་སྣ་ཚོགས་ཚོད་མ་ཞིག་ལེ། ལི་ཕི་ཝེ་ཇི་ཊེ་བལ་ནེ་ཏང་སེ་རུཊ་ཝེ་ཇི་ཊེ་བལ་ནེ་ཏང་སེ་ཕུ་རུཊ་ནེ་ཏང་སེ་ར་མ་སྣ་ཚོགས་ཤིག་ནང་ཏེ་ཙོགས་ཚང་མ་ཐོང་བ་དང་ཉམ་པོ་ངའི་སམ་པ་ར་ང་ཏང་གཞོན་ནུ་ཡང་མི་ཀ་ཟུག་ཞིག་ཨིན་ནང་ཀ་རུ་བཞུགས་སེ་ཡོད་ནང་ཏེ་ནེ་བརྩོན་འགྲུས་ཅོས་སེ་སྟབས་ཙང་སེ་ལོ་བ་རང་ཉམ་པོ་ཁོ་རང་ང་ཏང་མཁས་པ་མང་པོ་ཞིག་ཀ་ནེ་དང་དེ་ར་ཨོན་ལའིན་ཁོང་ནེ་ཀ་ནེ་དྲི་བ་ཅོས་ཏེ་ཏེ་ན་ཙོགས་ལ་ང་ཏང་སྟབས་ཉན་ཅེས་དུག་ལེ། ཏེ་ནེ་ཨི་ཚོད་མ་ཚང་མ་ཏེ་ཕྲེཤ་ནང་མན་ཕུ་ལི་ཨོར་གེ་ནིག་ཨིན་ཁན་བོ་ཞག་སེ་ཁང་པའི་ནང་ནེ་ཙབ་ཕི་ལོག་བིང་སེ་ཏིང་ནེ་ཏེ་ཙོགས་ཚོད་མ་ང་ཏང་ཁང་པ་ཁང་པའི་ནང་ཙབ་ཉན་ན་ཏེ་ང་ཏང་གཟུགས་པོ་ཁོ་རང་པའི་ཀ་ཕན་ཐོགས་ད་ཁོ་རང་སོང་ལེ། ཉམ་པོ་མ་ཨེག་ཊིབ་ལུས་ས་ར་ལེ། ཏེ་ནེ་ཚས་བབ་ཅེས་པོ་ཚང་མ་ཁྱེར་ཏེ་ན་མ་མེ་ཌི་ཊེ་ཤན་ཞིག་ཙོགས་ཤིག་རག་ལེ། ཏེ་ཕི་ཡ་གཞོན་ནུ་ཚང་མ་ངས་ཏེ་བོ་ན་འོ་ཞུ་ཨིན། ཀམ་སེ་ཀམ་ང་ཏང་རང་ངི་ཚོད་མ་བོ་རང་ངི་བད་ཉན་ནང་མ་ཁག་ཅན་ཅིག་ཡོད་ཅེས་དུག། ཏེ་མན་ནེ་ད་ང་ཏང་ཚོད་མ་བོ་བད་དེ་ཨོར་གེ་ནིག་ང་ཏང་དག་སང་ལ་དྭགས་སུ་ཨོར་གེ་ནིག་གུ་རིན་ཅིག་ཏང་ཨིན་ནོག་ལེ། ཏེ་ཙོགས་པའི་ནང་ཀོ་བརྩོན་འགྲུས་ཅོ་གོས་ཤེས་པོ་མ་ཁག་ཅན་ཨིན་དུག། ཉེ་ཞའང་རང་རང་ངི་ཡུལ་ལི་ནང་ཇུ་བག་ཤིས་མཛད་དེ་གཞོན་ནུ་ཚོགས་པ་འོ་ནེ་ཏེ་ཕྲུ་གུ་ནེ་ཕི་ཡ་ཨི་ལོ་བོ་མ་ཡང་དག་པའི་མ་ནེ་ཡོན་ཏན་ལྡན་མའི་སྐབས་ཤིག་གྱུར་ཅུག་ག་མཛད། ངས་དེ་ཞག་གོ་མའང་ཞུས་པིན། ཨི་ཙོགས་གུན་ང་ཏང་སྟིང་མ་ནེ་ལ་དྭགས་སི་ནང་ང་ཏེ་ནེ་ལ་དྭགས་པོ་བརྟན་པོ་ཨ་ལུས་ཤེས་སི་ཕི་ཡ་ཡང་ལ་དྭགས་ནེ་ཐོན་སྐྱེད་ད་ཡོང་ཅེས་སི་ཏུས་གུན་ནེ་ནང་ཞིང་གུན་ནེ་ནང་ནེ་ཨོར་གེ་ནིག་ཚོད་མ་ཟེར་ར་ཙོགས་སྣ་ཚོགས་ཤིག་ཕི་ལོག་གུན་ལ་བཀལ་ཅེས་སང་བིང་ཅེས་ནོག། ཏེ་ཡོན་ཏན་རྩལ་གུན་དག་ས་ནེ་ཉེ་ཞའི་ལབས་ཏེ་བཞུགས་ན་ཏེ་ནེ་ཏེ་གུན་ཐོ་རེ་ཀི་ཏབ་བི་ཡོན་ཏན་ཚར་ཏེ་སྟིང་ནེ་མི་ཚེ་ནང་ང་བདེན་པའི་ཕན་ཅེས་སི་ཡོན་ཏན་རིག་གྱུར་ཅེས་ཨིན་ནོག། ད་སྟིང་མཇུག་པའི་ཀ་ངས་ཉེ་ཞ་ཞུ་ཨིན། དེ་ཞག་གོ་མའང་ཞུ་བ་ཙོགས་ལ་ཉེ་ཞའི་རང་ངི་ཡུལ་ལི་ནང་ང་ཡུལ་ལི་ཡོན་ཏན་གུན་གལ་ཏེ་སུའི་ཨེ་སེ་ཙོགས་ལ་བྲི་ཡ་མཛད་ན་འགྲེལ་པ་རྒྱབ་སྟེ་སུའི་བི་ཌི་ཡོ་རང་ངི་མོ་བཱའིལ་ཉམ་པོ་རྒྱབ་པ་མཛད་ན་ཏེ་ནེ་ཏེ་ནང་ཉེ་ཞའི་རང་ངི་ཡུལ་ལི་ཨ་བི་མེ་མེ་འོ་ནེ་ཀེ་ནེ་རུང་གུན་ཉན་ཏེ་ཏེ་བོ་བྲི་ཡ་ཉན་ཅེས་ཨིན་ནོག་ཡ་བི་ཌི་ཡོ་ཅོ་ཉན་ཅེས་ཨིན་ནོག། མཁར་རྙིང་པ་དགོན་པ་གུན་ནི་སྐོར་ལ་བྲི་ཡ་མཛད་ཉན་ཅེས་ཨིན་ནོག། ཡ་ཚས་ནང་ཞིང་ངི་ངབ་ས་འོ་ནེ་ནང་ཉེ་ཞའི་ཀ་ཟུག་ག་ཡ་ཏོ་ཅོས་པིན་རང་ངི་ཡུལ་ལ་ཡང་ཅི་ཅི་ཉེ་ཞ་ལོབས་ཨི་བེ་ཀེ་ནེ་ཀ་ཟུག་སེམས་ནང་གཟུགས་ནང་རིག་པའི་ཡོན་ཏན་གུན་ལོབས་ཏེ་སྐོར་ལ་ཉེ་ཞའི་ཕིལམ་ཅིག་མཛད་ནང་ཡ་བྲི་ཡ་མཛད་ནང་ཏེ་འོ་ནེ་ཕི་ཡ་ངའི་ཕྱོགས་ནེ་ཉེ་ཞའི་ཕི་ཡ་གསོལ་རས་རིག་བོར་ཨིན་སམ་མ་རག། ང་ཏེ་ནེ་སའི་ཀལ་ལ་བའི་སི་ཀལ་ལ་མ་ཐད་པོ་ཨིན། དུད་པ་མེད་པ་ཁོར་ཡུག་ག་སྐྱོན་མེད་པ་ལ་ང་ཏང་ལུས་རྩལ་ཐོབ་ཨིན་ཅིག་དང་ཀ་ནེ་ཀ་རུ་འགྲུལ་ཉན་ཀ་ནེ་ཨི་སའི་ཀལ་ཅིག་ཉེ་ཞའི་ཕི་ཡང་ངས་ཏེ་ནེ་གསོལ་རས་ལ་བོར་ཨིན། ཀ་བོའི་བི་ཌི་ཡོ་བོ་ཡ་ཏེ་ནེ་ཨེ་སེ་བྲི་ཁན་བོ་ཚང་མའི་སང་རྒྱལ་ལ་ཡོད་འགྲོ། འགྲན་བསྡུར་ཅིག་ཙོགས་ལ་གཟིགས་ནའང་འགྲིག། ཏེ་བོ་ང་ཏང་ཏེ་ནེ་ཨི་སའི་ཀལ་ཀ་བོ་མ་བདེ་མོ་ནང་ཕན་ཐོགས་ཅན་ཅིག་ཨིན། ཉེ་ཞའི་ཕི་ཡ་ཡུ་གསོལ་རས་ལ་བོར་ཨིན། སྟིང་མ་ཡང་མཇལ་ཨིན། ལ་དྭགས་སི་གཞོན་ནུ་འོ་ནེ་ཕི་ཡ་ཡོན་ཏན་ནི་ལྟ་བ་ནང་བསླབ་བྱ་འོ་ཁུར་ཏེ་ཨ་ཅོའི་སྙིང་གཏམ་ཅིག་ཁུར་ཏེ་ཡང་ཉེ་ཞའི་ནང་ནེ་སུ་ཀ་དེ་ཨི་བང་ཏི་ཡ་མཛད་ད་རག་པིན། ང་ཏེ་ནེ་ཅི་སོང་ཉེ་རང་ངི་སྔུན་མ་ནེ་མ་བི་ཌི་ཡོ་མང་པོ་གྱུས་ཏེ་ལ་དྭགས་སི་སྲུང་སྐྱོབ་བི་སྐོར་ལ་མོལ་ལད་པིན། ཉེ་ཞ་ཉེ་རང་མ་མོལ་ཁན་ཅིག་སྐྱོད་ཟེར་ཨིན་ཅིག་དང་ཏེ་བོ་ཉེ་ཞ་ངས་ཨི་ཏུས་སྐུལ་ཅེས་རག། ཨི་སྟིང་མཇུག་གི་བི་ཌི་ཡོ་བོའི་ནང་ངས་ཉེ་ཞ་ཨི་སྐོར་ལ་ཞིབ་ཞིབ་གསལ་གསལ་ཞུས་ཏེ་ཡོད་པིན། ཏེ་ནེ་མི་མང་ལྷན་རྒྱས་བུད་ཁན་ནི་ཟླ་གསུམ་ཞིག་ནེ་ཕར་ལ་ཏེ་ནེ་ང་ཉེ་ཞ་ཅིག་རང་ལ་དྭགས་སི་སྲུང་སྐྱོབ་བི་སྐོར་ལ་ཞུ་ཨིན་དུག་པིན། གཞན་ད་ང་ཅང་ཧྲི་དེའུ་སྐྱོང་མན་ཡ་ཏེ་ནེ་ཐུས་མིའང་མན། ཨིན་ནའང་ཏུས་ཤིག་ག་ཏེ་ནེ་ཨི་སྲུང་སྐྱོབ་བི་སྐོར་ལ་ཞལ་ཏ་མོལ་ཁན་ཉུང་ངུན་ཐོང་པ་སང་ན་ཏེ་ནེ་བཟོད་མ་བཟོད་ད་ལ་ཅིག་མི་ཞུ་ཁ་མེད་སོང་། ཨི་ཀ་ནེ་སུ་ཀ་ལ་ཏེ་ནེ་ཐུགས་ཕོག་གང་སོང་སྟེ་ཡོད་འགྲོ། ཐུགས་ཚིག་ཁོལ་ཏེའང་ཡོད་འགྲོ། ང་དགོངས་པ་སལ་ཞུ་ཅེས་རག། ཨིན་ནའང་ད་དེ་རིང་ཏེ་ནེ་ལ་དྭགས་སི་ནང་ང་ཨི་སྲུང་སྐྱོབ་བི་སྐོར་བོ་སུ་བོ་ཚང་མས་ཞལ་ཏ་སལ་ཨིན་དུག། དེའོ་མཐོང་སྟེ་ང་ཐེབས་དང་ཐད་པོ་ཆ་རག། དེ་ན་ཙོགས་ལ་དེ་ནས་ང་ཏང་ལ་དྭགས་སི་ཚོགས་པ་ཆེ་ཤོས་ཀུན་ལ་དྭགས་ནང་པའི་ཚོགས་འདུས་དེ་ནས་ཡང་ཆོས་ལུགས་ཚང་མའི་ཚོགས་འདུས་ཀུན་སྲིད་དེ་སྡེ་ཚང་མའི་དབུ་སྐྱོང་ཀུན་ཚང་མ་ལོག་སྟེ་དེ་ནས་ལ་དྭགས་ལ་སྲུང་སྐྱོབ་རྩ་ཁྲིམས་ནང་བཞིན་ཐོབ་དགོས་ཤེས་ཨིན་ནོག་མོལ་ཨིན། འགྲེམས་སྟོན་མཛད། སྐད་སལ། ད་དེ་ནས་ང་ཙོགས་ཤིག་ག་ད་ཡང་འི་སྐོར་ལ་སྐུལ་མ་ཅོ་དགོས་ཧ་ལམ་མེད་མཁན་ཙོགས་བསམ་ཅེ་རག་ཅུ། དེ་ནས་ང་རང་ངི་ཀ་ཙོགས་ཞབས་ཏོག་ཅིག་ལ་དྭགས་ལ་ཡོན་ཏན་ནི་ཡར་རྒྱས་བརྒྱུད་དེ་ཁོར་ཡུག་གི་ཐབས་སྣ་ཚོགས་ཀུན་ཆུའི་སྐོར་ལ་དེ་ནས་ཆུ་ལོག་གི་སྐོར་ལ་དེ་ཚང་མ་ཞུ་ཅེས་སི་སྐབས་པོ་ཡང་གོ་མ་ནས་ནན་ཉན་ཨིན་ས་མ་རག། འོ་སྡོམ་ཆ་ན་ང་ནམ་ཞིག་ཡང་མཇལ་ལ་ལ་གྲ་སྒྲིག་འདུག་ཨིན་ཇུ། ང་རེ་བ་རག་ང་ཏང་ངི་ལ་དྭགས་སི་དབུ་སྐྱོང་ཚང་མས་དེ་ནས་ཁེ་དང་ཕན་ཐོགས་ཀུན་ཡ་དེ་ནས་འཇིགས་རྒྱུ་ཚབས་རྒྱུ་ཀུན་ལྡོ་ཨ་བོ་ར་མཛད་དེ་དེ་ནས་ལ་དྭགས་ཨ་མ་སྲུང་སྐྱོབ་མཛད་ཅེས་སི་ཕི་ཡ་གོབ་ནོན་གོབ་སྐོར་ནས་སྐྱོབ་ཅེས་སི་ཕི་ཡ་སྙིང་ནས་ཕྱག་ལས་མཛད་ཨིན། ཆོས་དཀོན་མཆོག་ཀུ་རཱན་གོས་ཀ་བོར་ཏེ་ཕྱག་ལས་མཛད་ཨིན། འི་བོ་ངའི་རེ་བ་ཨིན། རྒན་ལེ་ཞིག་གི་མ་ལྡེ་མོ་མོལ་ཏེ་འདུག་པིན། དེ་ནས་སྲིད་དེ་སྡེ་ནིང་ང་ཏང་ཅ་ཐུད་ཆེན་འདུག་སྲིད་ཅེས་ཨིན་ནོག། ག་སྡེ་ཞིག་གི་ནང་ང་ཏང་ལེབ་ཨིན། ཨིན་ནའང་ཡུལ་བོ་ང་ཏི་ཨ་མ་ཙོགས་ཨིན་ནོག། ང་ཏང་ཤི་ཤི་བར་དུའང་ལ་དྭགས་པ་ཏན་ཏན་ལ་ལུས་ཤེས་ཨིན་ནོག། འི་ཚང་མ་ངེ་ཞ་ཧ་གོ་སྟེ་གཟིགས་དགོས་ཤེས་ཨིན་ནོག། ཡང་ལ་དྭགས་མ་གྱུར་བརྟན་པོ་བོར་ཅེས་སྲུང་སྐྱོབ་བོར་ཅེས་ང་ཏང་ཚང་མའི་ཁག་ཨིན་ནོག། ཐུགས་རྗེ་ཆེ། ཇུ་ལེ།